ພີ່ນ້ອງ ສະບາຍດີ ສະຫວັດດີ FC ສຸກທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງບ່າວສຸກຄົນດີພີ່ນ້ອງ. ຕອນນີ້ບ່າວສຸກກະຮອດທ່າເຮືອແລ້ວເນາະ ມາທ່ຽວພັດທະຍາພີ່ນ້ອງ ໄປຢ້ຽມໄປຢາມພີ່ແອນນີ້ແລ້ວພີ່ນ້ອງເອີຍ ມາຂຶ້ນເຮືອຕໍ່ເນາະ. ມື້ນີ້ເຮົາຊິຂ້າມໄປທ່ຽວເກາະລ້ານ 2 ຄືນພີ່ນ້ອງ 2 ຄືນ 2 ມື້ ວັນທີ 3 ກະກັບມາ. ເຮົາຕ້ອງຊື້ຄ່າເຮືອຢູ່ນີ້ບໍ່? ແລ້ວຊິນັ່ງສະປີດໂບດບໍ່? ທຸກຄົນ ຕອນນີ້ເຮົາຊື້ຕົວເຮືອແລ້ວເນາະ ຕົວເຮືອກໍຊິຢູ່ຕົງນີ້ລະ. ຜູ້ໃດອັນນີ້ມາຈະເລືອກຂີ່ເຮືອໃດ ມັນຊິມີສະປີດໂບດກັບເຮືອທຳມະດາເນາະ. ສະປີດໂບດກະປະມານ 15 ນາທີ ເຮືອທຳມະດາກະປະມານ 30 ນາທີເນາະພີ່ນ້ອງ. ນີ້ມາຮອບນີ້ເພິ່ນເຮັດອັນນີ້ໃໝ່ແລ້ວທຸກຄົນ ເຮັດທີ່ກັນແດດກັນຝົນເນາະ ຫຼັງຄາວ່າຊັ້ນສາໂມງ. ແຕ່ກ່ອນ ປີກ່ອນທີ່ບ່າວສຸກມາ ຕອນມາກັບພີ່ບອມ ອີ່ແມ່ອີ່ພໍ່ເນາະ ຕອນນັ້ນ ລ່າສຸດທີ່ມາກໍຄືພາພໍ່ພາແມ່ມາທ່ຽວ ຕອນນັ້ນຫາຍັງບໍ່ທັນໄດ້ມີຫຼັງຄາພີ່ນ້ອງ ດຽວນີ້ມີລະ. ບັນຍາກາດຢູ່ເກາະລ້ານພີ່ນ້ອງ ມື້ນີ້ອາກາດແດດເນາະ ແຈ່ມໃສດີ. ສ່ວນຫຼາຍມີແຕ່ອັນຄົນຈີນເນາະພີ່ນ້ອງ ມາ ບ່າວສຸກສັງເກດເຫັນ ຄົນຈີນມາທ່ຽວຫຼາຍ. ໄດ້ຍິນສຽງກໍຮູ້ເນາະ. ເຮົາຊິນັ່ງສະປີດໂບດຄັນນີ້ໄປເນາະພີ່ນ້ອງ. ໂອ້ ອັນນີ້ເປັນທ່າເຮືອແຫຼມບາລີຮາຍພີ່ນ້ອງ ມີທັງສະປີດໂບດ ແລະກະເຮືອທຳມະດາ ເລືອກນັ່ງເດີທຸກຄົນເດີ ຜູ້ໃດມາກໍດີ. ດຽວນີ້ເຂົາເຈົ້າເຮັດທ່າເຮືອມີຫຼັງຄາມຸງຢ່າງດີ. ເບິດກັນຢູ່ບໍ່ເຮີ້ຍ? ໂອ້ ເພິ່ນເປັນເທົ່າໃດ ຄືຊິຂັບກັນຂະໜາດ 15 ນາທີພີ່ນ້ອງ ແປັບດຽວ. ລົງໄປແລ້ວໃສ່ຊູຊີບດ້ວຍນະຄັບ ໃສ່ຊູຊີບ ນະຄັບທຸກຄົນ ດຽວຂຶ້ນເຮືອກັນເນາະ. ໄລຟ໌ແຈັກເກັດ ໄລຟ໌ແຈັກເກັດ. ເຂົ້າມາທ່ຽວເກາະລ້ານກໍຄືກະເປົາບໍ່ໃຫຍ່ຄືເຮົາ ບ່າວສຸກກະເປົາ ສ່ຳວ່າແມ່ນມາທ່ຽວເປັນເດືອນ. ທຸກຄົນ ຕອນນີ້ເຮືອກຳລັງຊິອອກແລ້ວເນາະ ໃຊ້ເວລາປະມານ 15 ນາທີພີ່ນ້ອງ ກໍພາກັນຮອດໄປເກາະລ້ານ. ບັນຍາກາດກໍຊິປະມານນີ້ເນາະ. ອັນນີ້ເປັນທ່າເຮືອແຫຼມບາລີຮາຍ ຖ້າເຮົາບໍ່ນັ່ງສະປີດໂບດກະຊິປະມານນັ້ນເນາະພີ່ນ້ອງ. ສະປີດໂບດກະຄົນລະ 150 ບາດ. ຕອນນີ້ເຮົາກໍເດີນທາງມາຮອດເກາະລ້ານແລ້ວເນາະ. ເດີນທາງປະມານ 15 ນາທີແຫຼະ ແປັບດຽວເນາະ. ບັນຍາກາດຢູ່ທ່າເຮືອຄົນຫຼາຍແຮງພີ່ນ້ອງ ນັກທ່ອງທ່ຽວກໍຫຼາຍ. ອັນນີ້ຂະໜາດບໍ່ແມ່ນຊ່ວງໄຮຊີຊັນນະພີ່ນ້ອງ ມັນເປັນຊ່ວງໂລຊີຊັນເນາະ. ໄຮຊີຊັນກໍຄືໜ້າຮ້ອນນັ້ນແຫຼະ ໂລຊີຊັນກໍເປັນໜ້າຝົນ ແຕ່ວ່າຄົນຫຼາຍແຮງທຸກຄົນ. ເອົ້າ ມີແຕ່ແຂກຕ່າງຊາດ. ດຽວເຮົາເດີນທາງໄປທີ່ພັກກັນເນາະພີ່ນ້ອງ. ໂອ້ ມາຮອບນີ້ຍິ່ງແບບ ແຕ່ລະທີ່ມີແຕ່ທີ່ພັກເນາະ ມີແຕ່ຮ້ານອາຫານສອງຂ້າງທາງ. ບໍ່ໄດ້ມານານແລ້ວພີ່ນ້ອງ. ຕັດພາບມາທີ່ຕອນແລງເນາະພີ່ນ້ອງ. ຕອນນີ້ເຮົາກໍມາຢູ່ທີ່ຫາດທຽນ ພັດທະຍາພີ່ນ້ອງ. ຫຼັງຈາກເຮົາໄປເຊັກອິນທີ່ພັກເນາະ ກໍພໍດີຮອດຕອນບ່າຍ 3 ກໍພໍດີປ່ຽນເສື້ອຜ້າເນາະ ກໍຕຽມລົງມາຫາດທຽນ. ບັນຍາກາດຍາມແລງພີ່ນ້ອງ ບັນຍາກາດດີມາກ. ຫາດນີ້ທີ່ເຄີຍມາບາງປີນະເນາະ ກັບພີ່ບອມ ແລ້ວກະແມ່ ແລ້ວກະພໍ່ ຕອນພາແມ່ກັບພໍ່ມາທ່ຽວທະເລຄັ້ງແລກຢູ່ຫາດນີ້ແຫຼະ. ນີ້ ຫາດນີ້ຢູ່ນີ້ ຢູ່ຕົງນັ້ນເນາະພີ່ນ້ອງ. ມາເຖິງເກາະລ້ານແລ້ວເນາະພີ່ນ້ອງ. ວັນນີ້ເຮົາກໍຈະມາຕອບຄຳຖາມ FC ເນາະ ເທື່ອມີຄົນຖາມ ລະຫວ່າງທະເລລາວ ເອີຍ ລາວໄມ່ມີທະເລເນາະພີ່ນ້ອງ. ລະຫວ່າງທະເລໄທກັບທະເລຫວຽດນາມນີ້ ຄົນລາວມັກໄປທ່ຽວຢູ່ໃສເນາະພີ່ນ້ອງ? ລະຫວ່າງທະເລໄທກັບທະເລຫວຽດນາມ ຄົນລາວຊອບໄປທ່ຽວທະເລໄຫນມາກທີ່ສຸດ? ຄຳຖາມນີ້ບ່າວສຸກກໍບໍ່ຮູ້ວ່າຊິ ຕອບເນາະ ບໍ່ຮູ້ວ່າຊິຄອນເຟີມ. ອັນນີ້ບ່າວສຸກຈະມາຕອບແບບອ້ອມໆເນາະ. ສຳລັບທະເລໄທ ແລະກະທະເລຫວຽດນາມ ມັນກະມີຂໍ້ດີຂໍ້ເສຍຕ່າງກັນເນາະພີ່ນ້ອງ. ນັ້ນກະຄື ທະເລໄທກະຊິສະດວກສະບາຍເລື່ອງພາສາເນາະພີ່ນ້ອງ ເວລາຄົນລາວມາທ່ຽວ ເພາະວ່າປະເທດລາວຫັ້ນ ເວລາໄປທ່ຽວທະເລຫັ້ນ ຕ້ອງເລືອກເດ້ ລະຫວ່າງຫວຽດນາມກັບໄທເນາະ ເພາະວ່າປະເທດລາວເຮົາບໍ່ມີທະເລພີ່ນ້ອງ ແລ້ວກະເລືອກເອົາລະຫວ່າງປະເທດສອງທາງຫັ້ນນະ ລະຫວ່າງຫວຽດນາມກັບໄທ. ຖ້າມາໄທກະຊິສະດວກສະບາຍເລື່ອງພາສາເນາະພີ່ນ້ອງ ເລື່ອງພາສາການເວົ້າການຈາ ແລ້ວກະອາຫານການກິນເນາະ ລາວກັບໄທກິນຄ້າຍໆກັນພີ່ນ້ອງ. ແຕ່ວ່າຖ້າໄປຫວຽດນາມກະເລື່ອງພາສາກະຊິຍາກແດ່ຈັກໜ້ອຍເນາະ ເພາະວ່າບາງຄົນກະບໍ່ເປັນພາສາຫວຽດນາມຈັ່ງຊີ້ນະ. ແຕ່ວ່າຂໍ້ດີຂອງຄັນໄປຫວຽດນາມ ມັນກະຊິມີຂໍ້ດີຢູ່ຢ່າງໜຶ່ງ ກະຄືຄ່າເງິນຫວຽດນາມກັບຄ່າເງິນລາວຫັ້ນພີ່ນ້ອງ ດຽວນີ້ຫັ້ນມັນສ່ຳໆກັນເນາະ ມັນກະຊິເປັນຕົວເລືອກອີກຕົວເລືອກໜຶ່ງໃນການໄປທ່ຽວທະເລຈັ່ງຊີ້ນະ. ເພາະວ່າເວລາມາທ່ຽວໄທນະ ຄ່າເງິນໄທມັນຊິແຂງກວ່າລາວ ເຊິ່ງເຮັດໃຫ້ເຮົາເສຍລາຍຈ່າຍຫຼາຍເພີ່ມຂຶ້ນຈັ່ງຊີ້ເນາະພີ່ນ້ອງ. ກະຊິປະມານນີ້ເນາະ ແຕ່ວ່າບໍ່ຮູ້ວ່າຕົວໃດມັນແບບວ່າມັກໄປຫຼາຍກວ່າກັນຈັ່ງຊີ້ນະ ລະຫວ່າງໄທກັບຫວຽດນາມ ໜ້າຈະສ່ຳໆກັນເນາະພີ່ນ້ອງ ແລ້ວແຕ່ຄົນເລືອກວ່າຊັ້ນຊະ. ແລ້ວແຕ່ຄົນເລືອກວ່າຊິໄປທ່ຽວໃສ ແລ້ວແຕ່ຄວາມສະດວກ. ອັນຜູ້ໃດມີພີ່ນ້ອງຢູ່ຫວຽດນາມຫຼາຍ ກໍໄປທ່ຽວຢູ່ຫວຽດນາມກໍດີຄືກັນເນາະພີ່ນ້ອງ. ອັນຜູ້ໃດມີພີ່ນ້ອງຢູ່ໄທກໍມາທ່ຽວໄທກໍສະດວກສະບາຍ ເວົ້າກັນສື່ສານເຂົ້າໃຈດີເນາະພີ່ນ້ອງ. ໄປ ດຽວເຮົາລົງຫຼິ້ນນ້ຳທະເລກ່ອນເດີພີ່ນ້ອງເດີ. ຕາເວັນຍັງສວຍ. ທຳໄມນ້ຳທະເລມັນເຄັມ ເຄັມໆ. ໂອ້ຍ ຕັງກູ ເหี้ຍ ຕັງກູອອກ ກູລືມປິດ ໄອ້ສັດເອີຍ. ເຮີ້ຍ ແຍ່ແລ້ວ ຕັງກູຫາຍອີກຮ້ອຍໜຶ່ງ. ກູຈະຮົ່ວ ໄອ້ສັດ ລືມປິດກະເປົາ. ຕອນນີ້ເຮົາກໍລົງຫຼິ້ນນ້ຳທະເລຈົນຄ່ຳເນາະພີ່ນ້ອງ ກໍຊິກັບເລີຍແຫຼະ. ບໍ່ຮູ້ວ່າຈະໄດ້ຍິນຫຼືບໍ່ເນາະ ສຽງອັນນີ້ກໍດີ ລົມແຮງວ່າຊັ້ນ ພີ່ນ້ອງເອີຍ. ບ່າວສຸກ ບ່າວສຸກມາທ່ຽວທະເລ ອັນນັ້ນ ລືມເອົາຕັງອອກຈາກກະເປົາ ກະເປົາສົ້ງນີ້ນະ ຖົງສົ້ງນີ້ເນາະ. ຕັງມັນລອຍໄປກັບນ້ຳ ມັນພຸໄປກັບນ້ຳ ຫາຍໄປຊ້ຳພີ່ນ້ອງ 1,000 ກວ່າບາດ. ໂອ້ຍ ກຳລັງຫຼິ້ນນ້ຳທະເລມ່ວນໆ ຕັງພຸອອກບໍ່ຮູ້ເມື່ອ. ເຮີ້ຍ ໃຊ່ປະເນຍ ໃຊ່ປະເນຍ ໃຊ່ປະເນຍ. ໂອ້ຍ ໄມ່ໃຊ່ ນຶກວ່າຕັງກູ. ຕັງມັນພຸມາ ມີຄົນເກັບໄດ້ເນາະ. ຕອນອັນນັ້ນເຮົາແນມຂຶ້ນມາ ມັນພັດຂຶ້ນມາຝັ່ງຫັ້ນແຫຼະ. ເດັກນ້ອຍມັນເກັບໄດ້ ເດັກນ້ອຍປະມານ 4-5 ປີນີ້ແຫຼະ ກໍເລີຍເຫັນມັນເກັບໄດ້ ກໍເລີຍແບບ ເຮົາຢູ່ນອກຫັ້ນນະພີ່ນ້ອງ ເຮົາແນມເຂົ້າມາ ເອົ້າ ພັດໄປຮອດຕາຝັ່ງໄວ້ ເດັກນ້ອຍເກັບໄວ້ ມັນກໍຍັດໄປ ກໍເລີຍບໍ່ກ້າໄປແບບວ່າ ຕັງພີ່ ຕັງພີ່ນະເນຍ ກໍເລີຍວ່າບໍ່ເປັນຫຍັງເນາະພີ່ນ້ອງ ມັນໄດ້ເສຍເລີຍເດ້ ຂອງພີ່ ຂອງອັນນັ້ນ ພີ່ມອດກະເຮຍ ພີ່ມອດກະເຮຍ 1,000 1,100 ຂອງລາວ ຂອງບ່າວສຸກກະປະມານ 1,100 ຄືກັນ ທັງສອງຄົນ ພໍດີຕັງຫາຍເບິດສອງ. ຈະຄ່ຳຈິງໆ. ໂອ້ຍ ໜາວ ເລີ່ມເຢັນລະ ຈະອາບນ້ຳທີໜຶ່ງແລ້ວກະກັບແລ້ວບາດນີ້ ກັບແລ້ວ ກັບແລ້ວ. ຕາເວັນຕົກດິນແລ້ວ ແສງໝົດແລ້ວ. ສະບາຍດີພີ່ນ້ອງ ຕັດພາບມາທີ່ມື້ໃໝ່ເນາະ. ຫຼັງຈາກເມື່ອວານນີ້ເຮົາໄປເລາະຢູ່ທີ່ຫາດທຽນພີ່ນ້ອງ ເຮົາກະບໍ່ໄດ້ໄປໃສຕໍ່ ກໍເລີຍມານັ່ງຄາເຟເນາະມື້ນີ້. ວັນນີ້ເຮົາມານັ່ງຄາເຟ ມາທາທາບີດ ມາທາທາບີດເນາະ ຈັກຊື່ຈັ່ງໃດ. ດຽວຊິໃຫ້ເບິ່ງຊື່ຄາເຟພີ່ນ້ອງ ມາທາທາເບຄາເຟ. ເປັນຄາເຟລິມທະເລເນາະ ບັນຍາກາດດີຢູ່ພີ່ນ້ອງ ແຕ່ວ່າຢາກຮ້ອນໆໜ້ອຍໜຶ່ງ. ອັນນີ້ເປັນບັນຍາກາດໃນທີ່ພັກເນາະ ກໍເປັນຄາເຟລິມທະເລ ນັ່ງຊົມວິວເມືອງພັດທະຍາກັນເນາະພີ່ນ້ອງ. ທາງໜ້າເປັນວິວເມືອງພັດທະຍາ ເຫັນບໍ່? ຟີລແບບນັ່ງຢູ່ແຄມເຊແຄມຂອງຈັ່ງຊີ້ນະພີ່ນ້ອງ ແຕ່ວ່າເປັນນ້ຳທະເລເນາະ. ບັນຍາກາດດີພີ່ນ້ອງເອີຍ ນີ້ ພັດທະຍານີ້ເຫັນຄົນລາວມາທ່ຽວຫຼາຍໆເດ້ພີ່ນ້ອງ. ຜູ້ໃດມາແບບວ່າມາທ່ຽວກໍ ພັດທະຍາ ພັດທະຍາ ເກາະລ້ານ ເກາະລ້ານ ຈັ່ງຊີ້ນະ. ເຫັນແບບໝູ່ລົງເຟສ ລົງສະຕໍຣີ ລົງຕິກຕັອກ ອີ່ຫຍັງຫັ້ນນະ. ບາງຄົນສ່ວນຫຼາຍເຂົາເຈົ້າມາພັດທະຍາ ເພາະວ່າມັນໃກ້ເນາະພີ່ນ້ອງເນາະ. ເດີນທາງມາຈາກວຽງຈັນ ເດີນທາງມາຈາກວຽງຈັນກໍຊິມີເຄື່ອງບິນລົງອັນນັ້ນເລີຍເນາະພີ່ນ້ອງ. ຖ້າເດີນທາງມາຈາກລາວຫັ້ນນະ ຄັນມາທ່ຽວພັດທະຍາຈະມີເຄື່ອງບິນຈາກວຽງຈັນລົງຮອດສຸວັນນະພູມ ຫຼືວ່າດອນເມືອງເນາະພີ່ນ້ອງ. ມີຕົງເລີຍ ບິນຕົງເລີຍ. ແຕ່ວ່າຄັນຢູ່ລາວໃຕ້ຄືບ່າວສຸກນີ້ ຢູ່ປາກເຊ ຢູ່ຈຳປາສັກນີ້ ກໍຕ້ອງມາຂຶ້ນເຄື່ອງຢູ່ອຸບົນເນາະ ແລ້ວກໍມາລົງສຸວັນນະພູມ ຫຼືວ່າດອນເມືອງພີ່ນ້ອງ ກໍຕໍ່ລົດມາພັດທະຍາ. ແຕ່ວ່າໃນອະນາຄົດຂ້າງໜ້າ ບ່າວສຸກຄິດວ່າໜ້າຈະມີລົດໂດຍສານເນາະ ຈາກປາກເຊ ເມືອງທີ່ບ່າວສຸກຢູ່ຫັ້ນນະເນາະ ຈຳປາສັກ ຈາກປາກເຊມາຮອດພັດທະຍາ. ເຫັນເຂົາເຈົ້າລົງຢູ່ ແຕ່ບໍ່ຮູ້ວ່າເປັນຂ່າວປອມ ຫຼື ຂ່າວແທ້ເນາະພີ່ນ້ອງ ກໍຖ້າເບິ່ງ. ນີ້ກໍຊິປະມານນີ້ເລີຍ ມານັ່ງຊົມວິວ ກິນກາເຟ ກິນກາເຟແຊບໆນະຄັບ. ມື້ນີ້ເປັນມື້ສຸດທ້າຍເນາະ ທີ່ເຮົາຈະຢູ່ເກາະລ້ານ ມື້ອື່ນກໍກັບບ້ານນະພີ່ນ້ອງເອີຍ. ມາຄືຈະວ່າແປັບດຽວນີ້ ເວລາຜ່ານໄປໄວຂະໜາດ. ແລ້ວຈະຫຼັງຈາກກັບບ້ານເນາະ ເຮົາຈະເດີນທາງຕໍ່ອີກພີ່ນ້ອງ. ບ່າວສຸກຈະເດີນທາງໄປພາກເໜືອຂອງລາວ ກໍຄືວັງວຽງເນາະພີ່ນ້ອງ ວັງວຽງກັບຄຳມ່ວນ. ແຕ່ບໍ່ຮູ້ວ່າຊິອອກເດີນທາງມື້ໃດ ໜ້າຈະເມືອ ແລ້ວກໍເມືອພັກຜ່ອນຢູ່ບ້ານປະມານອາທິດໜຶ່ງນີ້ແຫຼະເນາະພີ່ນ້ອງ ເພື່ອຊັກຜ້າແດ່ ເພາະວ່າເສື້ອຜ້າ ຕຽມເສື້ອຜົງເສື້ອຜ້າ ຊັກຜ້າໄວ້ເດີນທາງ. ໄປທຸກຄົນ ເຮົານັ່ງຫຼິ້ນຕໍ່ນະຄັບ ບັດນີ້. ບັນຍາກາດຢູ່ຄາເຟຕອນນີ້ ບັນຍາກາດດີທຸກຄົນ. ມາເດີ ມາທ່ຽວເກາະລ້ານກັນ ມານັ່ງຊິວໆຢູ່ນີ້ຕັ້ງແຕ່ດົນໆແລ້ວເນາະ ຊົມຄື້ນທະເລ ນັ່ງ ມັນເປັນບ່ອນນັ່ງຊົມວິວນະ ຈິບກາເຟໄປນຳ. ກາເຟແກ້ວລະ 160 ບາດພີ່ນ້ອງ ອາເມລິກາໂນ່. ປົກກະຕິກິນຢູ່ຂ້າງນອກນີ້ເນາະ ແບບສະຖານທີ່ບໍ່ພິເສດຫັ້ນນະພີ່ນ້ອງ ກະປະມານ 70-80 ບາດເນາະ ຢູ່ນີ້ 160 ບາດ ແຕ່ວ່າແລກກັບວິວທີ່ສວຍງາມມາກ ກະໂອເຄເນາະພີ່ນ້ອງເນາະ. ທຸກສິ່ງທຸກຢ່າງມັນຂຶ້ນກັບສະຖານທີ່ອີ່ຫຼີເນາະພີ່ນ້ອງ. ກາເຟລົດຊາດອັນດຽວກັນ ແຕ່ວ່າຄັນຢູ່ບ່ອນສະຖານທີ່ທີ່ມັນສວຍງາມໂດດເດັ່ນ ມັນກະຊິມີລາຄາເນາະ ປຽບຄືຄົນເຮົານີ້ແຫຼະເນາະພີ່ນ້ອງ. ຖ້າຢູ່ບ່ອນໃດທີ່ບໍ່ມີຄ່າກະ ມັນກະບໍ່ມີ. ໄປທຸກຄົນ ນັ່ງຊົມວິວໄປ ບັນຍາກາດດີໆ. ໂອ້ຍ ຕິດໜ້າເຂົາໄປຈັກເນາະ. ນີ້ ຊົມວິວດີໆ. ດ້ານຂ້າງເຮົາກໍມີຄົນນັ່ງເຕັມຢູ່ເນາະ ແຕ່ວ່າເຮົາຊູມມາ ມັນເຫັນແຕ່ໜ້າເຮົາ. ຜູ້ສາວຈີນຫຼາຍໆ ຄົນຈີນມາທ່ຽວເຍອະມາກ ເພາະວ່າມັນເດີນທາງມາງ່າຍນະ. ໄທກໍຟຣີວີຊາ ຈີນກໍຟຣີວີຊາ ສະດວກສະບາຍເຂົ້າມາ. ຕອນນີ້ຍ້າຍຄາເຟໃໝ່ແລ້ວພີ່ນ້ອງ ມາຄາເຟທີສອງເນາະ. ອັນນີ້ຄາເຟລິມທະເລຄືກັນ ບັນຍາກາດດີຄືກັນນີ້ພີ່ນ້ອງ ດີຄົນລະແບບ. ແຕ່ວ່າໂຕນີ້ນີ້ຊິລົມແຮງກວ່າ ເຢັນກວ່າເນາະພີ່ນ້ອງ. ດຽວຊິປິ່ນເບິ່ງບັນຍາກາດໃຫ້ເບິ່ງດີໆ. ນີ້ບັນຍາກາດລິມທະເລປະມານນີ້ເລີຍ ຄົນຫຼາຍ ລົມແຮງເນາະ ເຢັນ. ເບິ່ງລົມນີ້ກໍຮູ້ເນາະວ່າມັນເຢັນສ່ຳໃດ. ນັ່ງຢູ່ນີ້ບໍ່ຮ້ອນເລີຍ. ແຕ່ວ່າຄາເຟຕອນເຮົາໄປຄັ້ງທຳອິດຫັ້ນ ຢາກຮ້ອນແດ່ຈັກໜ້ອຍພີ່ນ້ອງ ລົມມັນບໍ່ຮອດ. ໜ້າຈະຄົນລະຝັ່ງກັບລົມເນາະ. ໄປ ເຈີກັນໃໝ່ຄລິບໜ້າເດີ. ຝາກກົດໄລ ກົດຕິດຕາມເປັນກຳລັງໃຈໃຫ້ຊ່ອງບ່າວສຸກແດ່ເດີພີ່ນ້ອງ. ບາຍບາຍ.